ତ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେଉଁ ରଜବତୀ ଦିନକୁ ଥରେ। ଶୁନେଇ ଦେ ମାନେ। ହଁ, ହଁ। ଆଗୋ ଧୀର ମନେ ଶୁଣ ଆଲୋ ମୋର ନଣନ୍ଦେ, ଏକାମ୍ର ବନର କଥା। କୃତ୍ତିବାସ ବେନି ଦୈତ୍ୟଙ୍କୁ ମାରିଣ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ ହୋ, ଶୋଷରେ କାତର ଆହୁ ମହେଶ୍ୱର, ଦିଅ ମୁଁ ପିଇବି ପାଣି। ନନିଲ, ତ ଯେତେବେଲେ କୃତ୍ତିବାସ ଦୈତ୍ୟକେ ମାରିକରି, ହଁ, ମାତା ପାର୍ବତୀ ଆସିକରି ଏକାମ୍ର ବନରେ ଶୋଇଛନ୍। ଶୋଇଛନ୍। ତ ମହାଦେବ ଯାଇକରି ମାତା ପାର୍ବତୀଙ୍କୁ ଉଠଉଛନ୍। ହଁ। ତ ପାର୍ବତୀ କାଣା କହିଲେ? କାଣା କହିଲେ? ହେ ଦେବ ଦେବ ମହାଦେବ, ହଁ, ଶୋଷରେ ମୋର ଦେହେ ଥରି ଉଠୁଛି। ହଏ ଗୋ। ମତେ ପାଣି ଟିକେ ଦିଅ ଯେ ପିଇବି। ହଁ, ହଁ। ତ ସେ ଜାଗାରେ ପାଣି ନାଇଁ ଥେ। ତ ମହାଦେବ କାଣା କଲେ ପିଲା? କାଣା କଲେ ଗୋ? ଆଗୋ ତ୍ରିଶୂଳ ମୁଖରେ ପର୍ବତ ବିଦାରେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପିଣ ପାର୍ବତୀ ତୃପ୍ତି ଲଭିଲେ। ସେହିଠାରେ ଏକ ଲିଙ୍ଗ ଯେ ସ୍ଥାପନ ଆର୍ତ୍ତର କରିବା ପାଇଁ ହୋ। ସର୍ବତୀର୍ଥକୁ ସେ ଡକାଇ ଆଣିଲେ ବୃଷଭ ହସ୍ତରେ ଯାଇ। ଜାନିଲ, ତ ଯେତେବେଲେ ମହାଦେବ ତାଙ୍କର ତ୍ରିଶୂଳରେ ପର୍ବତକେ ମାରିଥିଲେ, ହଁ, ହଁ। ସେ ପର୍ବତରୁ ପାଣି ବାହାରିଥିଲା। ବାହାରିଥିଲା। ଆଉ ସେ ପାଣିକେ ନେଇକରି ମାତା ପାର୍ବତୀଙ୍କୁ ଦେଇଥିଲେ। ହଁ। ମାତା ପାର୍ବତୀ ପିଇକରି ତାଙ୍କ ତୃଷାକେ ମେଣ୍ଟେଇଥିଲେ। ମେଣ୍ଟେଇଥିଲେ। ଆଚ୍ଛା। ତ ସେ ପାଣିଟା ତ କେଭେ ବି ନାଇଁ ଅଟୁଥାଇ। ହଁ, ହଁ। ତ ମହାଦେବ ବିଚାର କଲେ, କାଣା ବିଚାର? ଇ ପାଣି ତ କେଭେ ବି ନାଇଁ ଅଟେ। ହଁ। ଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କର୍ମା ବୋଇଲେ। କର୍ମା। ଆଉ ତାଙ୍କର ବାହନ ହଉଛି ବୃଷଭ। ହଁ। ବୃଷଭଙ୍କୁ ଆଦେଶ ଦେଲେ ଯେ ସବୁ ତୀର୍ଥଙ୍କୁ ଡାକି ଆଣ, ଆଣ। ଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କର୍ମା ବୋଇଲେ। ଆଜି ଜାଗାଟା ଓପନିଂ ତ ସେନୁ କାଣା ହେଲା ଜାଣିଛ? କାଣା ହେଲା? ଆଗୋ ସର୍ବତୀର୍ଥ ଦେଖ ସେଠାକୁ ଆସିଲେ, ନ ଆସିଲା ଗୋଦାବରୀ ହୋ। ରଜବତୀ ମୋହି ହୋଇଛି ବୋଇଲା ଗର୍ବ ଅହଙ୍କାର କରି। ବୃଷଭ ଆସିଣ ଶିବଙ୍କୁ କହିଲା, ଗୋଦାବରୀ ନ ଆସିଲା ହୋ। ରଜବତୀ ମୋହି ହୋଇଛି ବୋଲିଣ ଶିବଙ୍କୁ କହ ବୋଇଲା। ଯେତେବେଳେ ବୃଷଭ ସମସ୍ତଙ୍କୁ ଡାକବାର ଲାଗି ଯାଇଛନ୍, ହଁ। ମହାଦେବଙ୍କର ଆଶୀର୍ବାଦ ଲାଭ କରମା ବୋଲିକରି ସମସ୍ତେ ମହାଦେବଙ୍କର ପାସକେ ପଲେଇ ଆସିଲେ। ହଁ, ହଁ। ତ ବୃଷଭ ଯେତେବେଳେ ଗୋଦାବରୀକେ ଡାକବାର ଲାଗି ଯାଇଛନ୍, ଆଚ୍ଛା। ଗୋଦାବରୀ ଅସତ୍ୟ କଥା କହିଥିଲା। ହଁ। ମହାଦେବଙ୍କୁ କହିଦେବୁ, ହଁ, ଯେ ମୁଇଁ ରଜବତୀ ହେଇଛେ, ମୁଇଁ ନାଇଁ ଯାଇପାରେ ବୋଲିକରି। ଗୋଦାବରୀ କେତେ ଗର୍ବ କରିଥିଲା। ତ ଯେତେବେଳେ ବୃଷଭ ଆସିକରି ମହାଦେବଙ୍କୁ ଜଣାଲେ, ଜଣାଲେ। ଗୋଦାବରୀ ତ ମନା କଲା, ସେ ରଜବତୀ ହେଇଛି, ନାଇଁ ଆସିପାରେ ବୋଲି। ତ ସେଇ ତ ଅକର୍ମେ କର୍ମଦାୟକ ମହାଦେବ। ଓହୋ। ଗୋଦାବରୀର ମିଥ୍ୟା କଥାକେ ଜାଣି ପାଇଲେ। ହଏ। ଗୋଦାବରୀ ରଜବତୀ ନେଇ ହିଁ କରି ରଜବତୀ ହେଇଛେ ବୋଲିକରି ମତେ ଅସତ୍ୟ କଥା କହିଲା। ଠକୁଛେ। ବୋଇଲେ ଆଉ ମହାଦେବ କାଣା କଲେ? କାଣା କଲେ? ଆଗୋ ଏହା ପରେ ହର କ୍ରୋଧେ ଶାପ ଦେଲେ, ଆଲୋ ଗୋଦାବରୀ ଶୁଣ ଓ, ମିଥ୍ୟା ହେଉ ସତ୍ୟ ରଜବତୀ ହୋଇ ରହିଥାଅ ଚିରଦିନ, ରହିଥାଅ ଚିରଦିନ ଗୋଦାବରୀ, ରହିଥାଅ ଚିରଦିନ ଓ, ରହିଥାଅ ଚିରଦିନ ଗୋଦାବରୀ, କହେ ଅଧମ ବିପିନ। ତ ଯେତେବେଲେ ମହାଦେବ, ହଁ, ଗୋଦାବରୀକେ ଅଭିଶାପ ଦେଲେ, ଦେଲେ ଗୋ। ତ ଗୋଦାବରୀ ରଜବତୀ ନେଇ ହେଇକରି ମତେ ଅସତ୍ୟ କଥା କହେଲା। କହୁଛି। ଆଜି ମୁଇଁ ଗୋଦାବରୀକେ ଅଭିଶାପ ଦଉଛେ। ହଁ, ହଁ। ରେ ରେ ଗୋଦାବରୀ, ହଏ ଗୋ। ତୁଇ ଯେନ୍ ଅସତ୍ୟ କଥା କହେଲୁ, କହେଲୁ। ରଜବତୀ ହେଇଛେ ବୋଲିକରି, ହଁ। ତତେ ମୁଇଁ ଅଭିଶାପ ଦଉଛେ। ଦେଉଛେ। ଆଜି ଠାରୁ ସବୁଦିନ ତୁଇ ରଜବତୀ ହେଇକରି ରହିବୁ। ହଁ, ହଁ। ଆଜି ଦିନ ଯା, ତୁଇ ସବୁଦିନ ପାଇଁ ରଜବତୀ ହେଇଯିବୁ, ଯା। ହେଇଯିବୁ। ତ ମହାଦେବଙ୍କର କ୍ରୋଧରୁ ଅଭିଶାପ ପାଇଥିଲା ଗୋଦାବରୀ। ହଁ। ତେଣୁ କରି କରି ସ୍ତ୍ରୀ ରଜବତୀ ମାସକୁ ଥରେ, ଥରେ। ଭୂମି ରଜବତୀ ବର୍ଷକୁ ଥରେ। ଥରେ। ହେଲେ ସେଇ ଗୋଦାବରୀ ରଜବତୀ ଦିନକୁ ଥରେ। ହଏ ଗୋ, ତାର କେବେ ବି ମୁକ୍ତି ନାଇଁ ଥାଏ। ଯେ କୌଣସି ସମସ୍ୟାର ଗୋଟେ ସମାଧାନ ଥାଏ। ଥାଏ ଗୋ। ତ ଗୋଦାବରୀ ଯେତେବେଳେ ଗର୍ଭ ଭାଙ୍ଗିଗଲା, ହଁ। ମହାଦେବଙ୍କର ପାଦରେ ଶରଣାଗତ ହେଲା। ହଁ, ହଁ। ଆଉ ଯଦି ସବୁଦିନ ଯଦି ମୁଇଁ ଅଶୁଦ୍ଧ ଥିବି ପ୍ରଭୁ, ହଏ ଗୋ। ବୋଇଲେ ମୁଇଁ ମୁକ୍ତି କେନ୍ତା ପାଇବି? ବୋଇଲେ ମୋକେ ଲୋକ ଘୃଣା ନାଇଁ କରିଦେବେ ନା କେ? ମହାଦେବ କାଣା କହିଲେ? କାଣା କହିଲେ? ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ହଁ, ହଁ। ସେ ଦିନ ତୋର ଗୋଟେ ଦିନ ଖାଲି କେବଳ ଶୁଦ୍ଧ ଦିନ ଥିବା। ଥିବା ଗୋ। ନୃସିଂହ ବ୍ରତ ଯେନ୍ ଦିନ ପଡୁଥିବା, ହଁ। ସେ ଦିନ ଗୋଦାବରୀଙ୍କର ଶୁଦ୍ଧ ଦିନ ଥିବା। ଥିସି ଗୋ। ଜୁଆନ ପିଲାମାନଙ୍କର ଲାଗି ଗୋଟେ ମୋହରା ଗୀତ ବି ଫରମାଇଶ କରିଛନ୍। ତାଙ୍କୁ ଖାଇଦମା, ତାପରେ ଯାଇକରି ଶାସ୍ତ୍ରକେ ଆରମ୍ଭ କରମା। ହେ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଏ ଭାଇ, ମୋହରା ନାଇଁ ଖାବ। ପାରୁଛ ବେଲେ କପା ଉଷ ପିଇଦବ। ହେଟା କାଣା ହେଇସି ଯେ? ହେଟା ବେଲେ ଡାଙ୍ଗ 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 ଛାଁ। ଆର୍ ଝାରମରା ମାରି ଦେଇଛ ବେଲେ ତ ଆର୍ ପୁରା ଖର ଖରା ନା। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ମୁଇଁ ତ ନାଇଁ ଛାଡ଼େ ବୋଲୁଛେ, ତମେ ସିନା ଦୂରେ ଦୂରେ ଯାଉଛ। ହଇରେ ନନି, ଝିଅର ଜନମ ହଉଛି ପର ଘର। ହଁ, ହଁ। ଇହାଦେ ସିନା ମୋର୍ ସଙ୍ଗେ ଅଛ, ତମର ଶାଶୁ ଶ୍ୱଶୁର ଘରେ ଗଲେ ମତେ ଆରୁ ସୋର କରବ କିଏ ଦେଖିଛି। ଇ ତୋକେ ଯେ ସୋର ନାଇଁ କରେ ନା, ତାର ଘର ଧନ୍ଦା, ତାର ବୁଢ଼ା, ତାର ଛୁଆ ପିଲା ଲାଗି ବାନ୍ଧି ଯିବାର ତୋକେ ସୋର କରବା। ଇହାଦେ ଏତ୍କି ବରଷ ବିହା ହେନେ ମୋର୍ କନିଆ ତାର ବୁଆ ମା ଘର ପାତ୍ ନାଇଁ ମାଡ଼ବା, ନାଇଁ ମାଡ଼ବା। ଯିଏ ଯଦି ବାପା ଘରେ ଝିଅ ଯାଇକରି ମାସ ମାସ ରହେବା, ହଁ, ହଁ। ସେଟାକେ କଲଙ୍କିନୀ ନାରୀ ବୋଲିକରି କୁହାଯାଏସି। ହେନ୍ତା କେ? 5 ଦିନ 7 ଦିନ ରହିକରି ପଲେଇ ଆସବାଟେ। ମାସ ମାସ ଗୁଟେ ହେଟା ଶାସ୍ତ୍ରରେ କହ। ମୋର୍ କନିଆ ଯେ ସେ ନୂଆଖାଇ ନୁ ଗଲା ଯେ ଇହାଦେ ଇ ନୂଆଖାଇ ହେଲା, ମୋର୍ ବା ଡୁଙ୍ଗି ନି ଦେଖବା। ଇହାଦେ କହେଲା ଯେ ଘରକେ ନି ଯିବାର ବାସ। ସୀତା ମାତା ରାବଣଙ୍କର ଘରେ ରହିଥିଲା ବୋଲିକରି ସାରା ରାଜ୍ୟର ଲୋକ କହିଲେ ଯେ ସୀତା ଗୁଟେ କଲଙ୍କିନୀ ନାରୀ ବୋଲି। ତେଣୁ କରି କରି କବି ପ୍ରମାଣ ଦେଲେ, ବେଶୀ ଦିନ ବାପାଙ୍କର ଘରେ ଝିଅ ରହିବାଟା ନୁହେଁ। ଆଉ ଜ୍ୱାଇଁ ଯଦି ଶ୍ୱଶୁର ଘରେ ରହିଲା ବେଲେ ତ ଶାସ୍ତ୍ରରେ ପ୍ରମାଣ ଦେଲେ, କୁକୁରକେ ଜାନ କି ଜ୍ୱାଇଁକେ ଜାନ। ଶାଶ ଘର ଘର ଜ୍ୱାଇଁ ଗଲା, ତାର ପଛେ ପଛେ ଢେପଡ଼ ଗଲା। ଆରେ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଏ, गुल गई गुलशन गई, गई होठों की लाली। ଆହା। गुल गई गुलशन गई, गई होठों की लाली। आजा मेरे गाड़ी में बैठ जा, तुझे बीड़ी गाड़ी छुटाऊंगा, बनाऊंगा मेरे घर वाली। हमके दिलों के साजू। ସେ ପିଲା ଦିଶୁଛନ୍ କେନ୍ତା ସିକଲିଂ ପେସେଣ୍ଟ ଲେଖେ। ଆମର ନାନୀ ତ କେତେ ମୋଟା ସୋଟା ଅଛେ। ମୋଟା ସୋଟା। ହେଁ। ବୋଇଲେ ବଏଲର ଦେଖିଛୁ? ହେ, ହେ, ହେ। 15 ଦିନ ସୁଜା ମାରି ଦେସ ଯେ 3 କେଜି ହେସି। ହେଟା ମୁଇଁ ହେଥି ଲାଗି ଛାଡ଼ି ଦେଲି। ହଁ, ତୋର ନନି ହେଲା ବଏଲର, ଆରେ ପିଲା ହେଲା ଦେଶୀ ଗଞ୍ଜା। ଆରେ ଇ ମୋହରା ରେ, ଦେମି, ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବୋଇଲେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ।